ສະເດັດ ເຮົາກໍເປັນ ອສບ ອັນນີ້ໄທເຂົາເອີ້ນວ່າ ອສມ ໃຊ່ ເປັນ ອສບ ມາໄດ້ 25 ປີແລ້ວ ເປັນເບົາຫວານມາ ລາວເປັນເບົາຫວານມາ 10 ປີແລ້ວ ເປັນຍິງປາກມົດລູກ ຍົກມາໄດ້ 15 ປີ ແລ້ວກະກິນຢາມາໄດ້ 10 ປີເຕັມແລ້ວ ແລ້ວມາປີນີ້ ໝໍວ່າໄປປ່ຽນ ເພາະວ່າໄດ້ກິນຢາຫຼາຍ ໄຂຫຼັງທີ່ວ່າບໍ່ດີ ໄຂຫຼັງແບບວ່າເພິ່ນມີກົດຊີ້ນະ ເພິ່ນວ່າມັນເກືອບຄືບຄານໄປຫາໄຂຫຼັງເຮົາແລ້ວຊີ້ເດ້ ເພິ່ນປ່ຽນ ສັກມາໄດ້ປະມານ 2-3 ເດືອນເນາະ ແຕ່ວ່າຢາແກ້ວຢາຂວດເພິ່ນມາຂາຍ ຂ້ອຍບໍ່ຊື້ເດ້ ຂ້ອຍບໍ່ເຊື່ອ ຄືວ່າເຊື່ອພີ່ນ້ອງລາວ ແຕ່ວ່າຄືດາລາລາວເວົ້າ ເຊື່ອລາວເດ້ ເຊື່ອລາວເດ້ LL ນີ້ກວດທີແລກ ກວດທຳອິດ ເບົາຫວານຊິຂຶ້ນຢູ່ 295 290 ເປັນຫຍັງຄືບໍ່ລົງ ບໍ່ລົງ ໄລຍະເດືອນນັ້ນບໍ່ລົງ 200 200 ປາຍ ແລ້ວມັນມາກິນກວດທີສອງ ກວດທີສອງກະ 90 ປາຍ 190 ປາຍ 190 ປາຍ ມາ 162 ຄືວ່າດີຂຶ້ນ ຄືວ່າດີຂຶ້ນ ເລີ່ມ ຄືຊິແມ່ນເລີ່ມປັບດີ ແຕ່ວ່າອາຫານຜິດອາຫຍັງແມ່ນຊິໄລ່ອອກເລີຍ ແບບຊິເທອອກເລີຍ ແຕ່ວ່າບໍ່ເຈັບທ້ອງ ໂຕດເໝັນ ເໝັນ ແມ່ນ ແຕ່ວ່າເຮົາກິນອາຫານຜິດ ມັນຊິໄລ່ອອກເລີຍ ເຮົາຊິຖອກທ້ອງເລີຍນະ ແຕ່ວ່າບໍ່ເຈັບທ້ອງເດ້ ອອກເບິດພິດລະເຊົາ. ເມື່ອຍບໍ່ດຽວນີ້? ບໍ່ເມື່ອຍ ບໍ່ເມື່ອຍ ນານ ແຕ່ກ່ອນ ແຕ່ວ່າບໍ່ເມື່ອຍ ແຕ່ກ່ອນຊິເມື່ອຍ ປວດຂາ ເມື່ອຍຫຼາຍ ດຽວນີ້ບໍ່ເມື່ອຍ ບໍ່ປວດຂາ ມີໂຕຊ່ອຍດີແລ້ວ ມີໂຕຊ່ອຍ ແມ່ນ ແຕ່ກີ້ໃຊ້ຫົວບີບໃຫ້ຕະຫຼອດ ດຽວນີ້ບໍ່ໄດ້ໃຊ້ ໃຊ້ໂຕນີ້ເຈັບແຂນ ເຄິ່ງແລ້ວແຫຼະ ບໍ່ຢູ່ ເຊົາແລ້ວ. ມາຄ່ະ.